Ananda ngābhāgu Sajjīn sūpāo ကောင်းမီတရားနာပြေသအနန္တငါးပါးလက်ရှိခိုးပြီးဒီကနေ့နောက်ပိုင်းဟောမယ်လို့ကြေညာထားတဲ့ဇတ်ထုတ်ကဘုန်းကြီးတို့ပါတယ်မုံလို့ဟုတ်ဘူးဘယ်မှာကြီးမုံလို့မဟုတ်ရင်ဘာဖြစ်လို့ပါလဲဘယ်သူကပြောထားပါလဲ တော့ပေါ့နော်မုံလို့မဟုတ်ဘူးဆိုတဲ့ဇလန်းကိုခေါင်းကြီးစပြီးတော့ဟောပါဒီဇလန်းကတရားနာပြေသာဒီမှာမဟုတ်ပါဘူးတီဟိုမှာပါပြေသာကြီးဘယ်မှာတော့ပြေပါပါဗျာတီဟိုမှာဟိတီဟိုဇလန်းဖြစ်ပါတိုင်းပြေတဲကြတော့တိုင်းပြေအုပ်ချုပ်တဲ့ဘယင်ကကာကဝဏတိတ်တာဘယင်ကြီး တိတ်တာမင်းကြီးလို့တလောက်ကမှတ်ခဲ့ပါတော့အတူကအဲ့ဒီတိတ်တာမင်းကြီးအုပ်ချုပ်တဲ့တိုင်းပြည်တွင်မှာမဟာကာမဆိုတဲ့ယောဂကြီးမှာချင်းခုတ်စားရတဲ့လူတယောက်ကမောင်တိတ်တာတဲ့ဘေးသာကြီးချင်းခုတ်စားရတဲ့လူတယောက်ဘယ်သူပါလိမ့်မယားလေးကစိတ်တာသူ့မယားလေးကဘယ်သူလဲ သူတို့မွေးဖွားထားတဲ့သမီးလေးကဒုက္ခတဲ့ဘယ်သူလဲတော့ဟဲ့သူပါပါဗျာဘယ်နှစ်ယောက်ရှိသွားတော့သူပါပါဗျာ၄ယောက်ဟောဗျာရှင်မင်းပြစ်ထားဘယ်နှစ်ဟာလဲရှင်မင်းနဲ့အရေးကြီးတာဘာရှိ၄ယောက်ဟဲ့မှတ်ထားခေါင်းကြီးပြောမယ်လက်ချိုးပြီးနောက်ကမှတ်စမ်းပါဘယ်ရင်တိတ်္တလင်တိတ်္တမယစိတ်တသမီးဒုက္ခ ဒီတော့တရားနာပြိဿကြီးမောင်တိတ်္တာတို့အလုတ်ကဘာလုပ်ရတို့လို့ချင်းခုတ်စားရပြိဿကြီးဘာလုပ်ရပါလိမ့်ချင်းခုတ်စားရဆိုတာဆင်းရဲလို့လားချမ်းသာလို့ချင်းရဲလို့ပေါ့ချမ်းသာတယ်ဆိုရင်ဟောဒီပြည်မြို့ကတရားတော်မတွေလို့တိုက်နေကားနေရေဒီယိုနဲ့နေကြပေးမယ်အခုဆင်းရဲတော့ချင်းခုတ်စားရဆင်းရဲလို့မွေးကြပေးမယ်လို့ မောင်တိတ်တာတို့ဇနီးမောင်နှာစိတ်ဆင်းရဲပေမဲ့လူမဆင်းရဲဘူးပြည့်စည်ဆင်းရဲပေမဲ့စိတ်မဆင်းရဲဘူးဘာလို့လို့စိတ်မဆင်းရဲတာတော့လင်းပီတာမယားပီတာကြတယ်ယောက်ျားတွေကိုလင်လို့ခေါ်တယ်မိန်းမတွေကိုမယားလို့ခေါ်တယ်အိမ်တော်ရှင်တိုင်းဒါတွေတိတ်ခွေတွေကြားဘူးထားတော့နားလည်ပြီးသားဖြစ်ပါလိမ့်မယ်ထပ်ပြောရင်စကားကြောတာရှိရော လင်းနေမယားလင်းပိသမယားပိသတော့မောင်တိတ်တာနဲ့မွေစိတ်တသမီးလေးရောအိမ်တော်ကြီးစိတ်ချမ်းသာပြီးတော့သာယာကြသည်ဒီကနေ့တော့တရားနာပြေသာမောင်တိတ်တာဓမ္မတို့လေးခါထုတ်ပြီးတော့ချင်းကုတ်ထွက်ချင်းကုတ်ထွက်လိုက်တာကြည်တရားနာပြေသာလူအုပ်ကြီးတွေ့ဟာဟာမလီနေပါပဲလားလူတွေအေးဒီလူတွေပါလုတ်ကြတာပါလိမ့်မလဲလို့ခြေပြားလေးထောက်ထောက်ကြည့် ဘုကသံဃာရဏဆံလောင်းမွေးကြီးစရင်ပွေးနေကြမောင်တိတ်တာခြေပြားလေးထောက်ကြီးလူတော်တဲ့မဝင်ရဲဘူးဆင်းရဲတာကိုနောက်တရားနာပြေသာလူအုပ်ကြီးဆဲလို့ဘုရားလူကြီးနာကတ်သွားတော့မြို့ပါကြီးဘာလို့ကြတာလဲခင်ဗျာအာပါကွာဖယားမှုရှိတဲ့သံဃာတော်တွေသံဃာရဏဆံလောင်းနေတာဟာမင်းတာတွေမသိဘူးလားကွာဟုတ်ကဲ့ခင်ဗျာအပြစ်တင်လက်ခံရုံပဲဝါသနာမပါလို့မဟုတ်ဘူးတနေ့စာလေးတနေ့မနေ့ ချင်းခုတ်စားနေရလို့ကျုပ်ဖင်းရလို့လို့ပါခင်ဗျာအေးဖင်းရလို့ရှိရင်မင်းဆင်းရတာဘာဖြစ်လို့ဆိုတာသိအာကျွန်တော်တော့မွဲလို့မချမ်းသာလို့ဆင်းရတာသိတာပဲခင်ဗျာအာပါကွာဟေးဟေးဟေးဒီမှာတန်ဃာရဏဆွန်လောင်းမွဲကြီးတချို့90တရားအစိတ်300တထောင်500ယူကြအေးတန်ဃာတာဝန်ယူပါလားကွာအာကျွန်တော်မလှူနိုင်မှသိလို့လောင်လာလားခင်ဗျာဟာမင်းသနာလို့ပြောတာကွာဟုတ်ကဲ့ခင်ဗျာနေပုံကျွန်တော်စဉ်းစားအောင်မယ်ခင်ဗျာ
သဘိတ်တလုံးသမီးလေးအတွက်တန်ဃာတစ်ပါးသဘိတ်တလုံးသုံးလုံးတာဝန်ယူမှဖြစ်မယ်ကောင်းပါပြီခင်ဗျာကျွန်တော်တန်ဃာသုံးပါးနဲ့သဘိတ်သုံးလုံးတာဝန်ယူတယ်ခင်ဗျာအေးအေးငါစီးမထားလိုက်မယ်မင်းဟိုနေ့လာပင့်ကွာ
อายวันนั้นเนี่ยตะไบตรงลงตาวงอยู่สยิ้มเป้ไปแล้วเปลี่ยนล่ะแกเปลี่ยนออกมายาเลยอปาเลยเตียนน่ะเพิกษาจ้างสินหมดติมลวนเลยถ่ายแล้วน่ะเพิ่ชื่อถอดตุ้มเนี่ยน่ะก็ปิ้งจี้ๆนะบะเอ้สิทธิ์ตาอ๋อกูติดตาต่อจี้ยาดาต่อตุ้มเนี่ยน่ะจี้ก็หมู่ยาละเนี่ยน่ะจ้าบ่เนี่ยวันตาจะจุ่งล่ะลูกโห อ๋อมิงละหมู่ยะซาปิขณะนี้เนี่ยกุ้งตัวมาตะตะลงวันตาเสียกิษาชีกั่วดูไอ้ตางะระณะซะลองวะจิผิดเตอะห่าลิโอ้ตุญญะดิตาวันอยู่ไล่จ่าดากั่วหมองนี้ผิดตารุขอมิเดเมนตารุบ่ขอเย็นมุละวะมะตาบุละเนี่ยเมร่อโหกะเตียนน่ะผิดแต่เมียนลงมะลิด่องกะปิมะจีนัดเตปုံซังลิเนี่ยกูติดกะอะมาตอวะมะตาเวณีบะมะล่ะ จุดตั้มมีตาผาตรงเอาซินแยไปแม้ลูกตางาตรงมาเนี่ยตะไบตรงเนาะหลุนไหนมาเด้ตางาตรงมาลงมาตาวมาอยู่แก่กูต่อเนี่ยต้ออะเลอะวาเยนาเลนาวาเยต่อหลุลูอะลูนายลินลุยาจุดดูดีบวะกุโตดุจีกะเหมี่ยวยะรอแม้หุบปาบุต่อเนี่ยเนี่ยกะเลด่องกะปิมะจีนัดเดปုံซันเฮ เอาตะการีมัดตัวเอาเนี่ยกูไม่มาด่องกันยังมาเจน่ะผู้ตาเอาไม่รอเนี่ยเนี่ยเนี่ยแท้เพียงว่าได้ด่าตองด้วยหมอกด้วยมาซู้ลูกจี้เตียนน่ะเพิกษาอีลิงกันเลยเว้ยเตียนน่ะเพิกษาสีรณาปามาปาตีจินลูกเมจี้จ้ากูสีรณาปอมาทุบเปียวยาวๆเชิงกาดอตะไบตรงลงตาวันอยู่แก่เพิดูกูมาซ้าเสียผีเว้ยดอตะเว้ยเนี่ยลูกสีรณาปอลาดอมาทุบเปียว ทำไมเลยไม่รู้จริงเนี่ยตังอาตรงมาตะไบตรงลงกูหลุยบาสิมากวนซะมาเยลูกเปียวบิ๊บดิเฉิงจ้ะหมองนี่ตาวันอยู่แค่ตะกั่วโหกะตอจุ่นเลยไอ้งาจู้ซ่ายามาพ่อหลุยมาพ่อเนี่ยตามีตาผาตรงหยอดเตียนน่ะเพิกษาญาจ้ะတော့ไต่เมญญาไต่เมญปี้တော့ยีตังอาโรดิซ้นลงยามเนี่ยคู่เว้ย อันนี้จะสิอายุงาท่าปีโรตระดียาดีบัวลูกเฮ้ตุ้ยมันนับเพียงกับตั้งกับตรงว่าจั่วลาโรเมตุ้ยเพื่อรู้มาสามีจะสลุงกับอปอกกะลีดีเนี่ยมูไต่ประกันยันตรงเนี่ยช่องงาสุรางาปีบล่ะงาปีบาปีเพื่อเอเอเองกับซุงกะลีดีก็จีดีไปลูกเอ้าปียากะลีเนี่ยปวดไต่ท่าสุรางอปีบีเลยเพื่อเอกงลงเสียจ่อไปสบายบ่หมอกท่าดิเอาเพื่อรู้ ตุ้มยาลูกกระดีบากอโซเรมาขึ้นไหนลูกตะมีเอตะมีตะผาต้องเอาชุ่มในส่งไม้กันเลยผู้โชว์ท่าสุดาโง่ตังการอดีจ่อลายขึ้นบุหรี่อ๋อพี่ยาเลยเอ้าผู้โชว์ไปดูเขาหมดเขาเต็มท่าเลยลีดีลูกเนี่ยตะมีกันเลยเปลี่ยวเลยตัวจำมายาลีไปเล่นเลยเฮ้นี่มาอารมณ์เช็ดเสียผิวเสียกิ้งซ่าว่าซีเดียไม่ปลาก้วยเนี่ยโซร่ออารมณ์กูอ่ะเส้นนี่ผิดไปกูติดกาตะมีตะผาต้องเอาสลุดไต่เมย์ไล่จ่าดันยาลูกไอ้มาเปียวเปียวยาลาพี่ซ่า เอ้ยมาเปียวเวเนตุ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 เนี่ยไต่เมนไล่จ้าดาเตียนนาปิตัยกายอายุจินลิ้นยอสู้จ้าบาสุมองติตะพุ่นนี้ต้องเป็นมาลาบ่พะยาซ้อนะกามองติตะเอ้ยมาสยีรังเมจ้าดอตังการอชิมยาสงมาจ้าดอมุบ่พะยาสู้ดอนอกกะตะไบกะลีดิป่ายปิตังการตรงมามองติตะนอกไล่ล่ะจ้า มองติดตาดูไอ้เนี่ยวนไล่กระเดะกับตังกาตรงมาแม่นน่ะไม่กล้าเฮาไปกว่ามัวไปสู่ได้ไอ้มายุ่ยจ้ะกูรอดิใส่ไม่กล้าดีแท้เตียนน่ะพี่ตากูรอข้างเงินเงินกูรอจี้ซะคะเนี่ยกูรอจี้ญาใส่บลิไม่ใส่พูดเถินแน่อ้าวมาแม่หลูว่าว่าไม่เอาใส่ ไม่มาใส่ได้ลูกเจนดูดูจ้างงาละหันยี่บันยี่ลูกเอาเดี๋ยวเดี๋ยวเชื่อว่าเลยดูดูเจนตัวลูเลยเล่าตาอ่านะกูรอดีเบียดดาวเบียดดาวเบียวเองเนี่ยเดียนาพี่ตาเองเนี่ยเหวี่ยงจ้ะอ่ะบอกหม้อจีดอเลยเดียนาพี่ตาอโมกจีมีลามีจังเลยก็เจดีเจดาวแต่ว่าเนี่ยแต่ว่าเบียดกูรอจีเสี่ยงนู้นจำเอาจังลูกเสียงเด่นเนี่ยมาเบียดดาวโหรงว่าเสียงสีลำดีบ่าวตาเนี่ยตั้งงาตรงมาถ่ายยะ ตั้งงาตรงมาถ่ายเนาะพงไปดอมูจาบาพะยะเนี่ยซ้อนกัดกะเป็นแม่ลูกเลยเตียนน่ะปิตากูรอตรงมาเลยจะลุสีนะลุสีเนี่ยปี้จ้ะจะลุสีนะลุสีน่ะปี้ปิ๊ดอสุญญะเฮญญะงูเล่เสียบิเล่ตุจ้ะ
ไม่ยาลิสิทธิ์จะไม่ยิ่งจ้ะเฮ้ยพงเฮพงกุยจ้ะอู้เฮ้ยแต่ยาลงมาไอ้ยาบุงงาเช็ดจุดท่าเรศสังกิสักกูรอดแต่ลงนั่นลงเนี่ยปีรอมูจ้าเรงงากูรอเก้ามูจิวได้ยามาทีมาอู้เนี่ยเมียยี่ลีจ้ารอลินลูกแต่ลูกก็ยิ่งมีเฮ้ยนั่นมาตาดันอยู่ยอดตัวไปตะลุงแต่ตัวไปดีละยอดดีไปไก กูเรียนตัวไปตะลุงกันไปรอดตั้มีเนี่ยมายามีบุเรขอตัวไปตั้งอารมณ์เชียงยาส่งส่งมาพงไปตะลุงเนี่ยตุ้ยเจ้าจ่าพงไปเจ้ามาตัวไปเทอปีลองเลยจ้าโซ่เมียเจ้าไม่มายามาจ้าที่เราหัวอาศิวะตั้งแต่ตั้มีตาพาตัวเราตัวไปกลีรีเทอปีตั้งอารมณ์มาส่งกันเลยตั้งอารมณ์มาเลยที่ยานาปีตาตัวไปกลีรีไปปีรอดเปลี่ยนจ้าจ้ามองใจตากับเจ้าจ่าอาญาไปยาพงไปจ้า จีนยูจีนลุลไล่กันตัวตั้งอารมณ์ยังเล่นมันมีอาวุธกันหลังหลังเลยกูรอดูมาตอนหลังจะยาวตัวไปกลีรีพ้นจีโอ้ยก้าบูบูนุ่นนุ่นดูงามะมาสานายเนี่ยสงยังเห็นยังนี่จ้องลองไล่จ้องจ้าเอ็นี่ว้าดังยามะบุไปกูรู้เรื่องมันเอาอยู่ใช่ไหมลาตัวมีใครจะรู้ชงซาเว้นตัวเนี่ย ชงซาเว้นตัวเนี่ยชงซาเว้นตัวบีดอกูรอดูมาเว้นเนี่ยมองได้ยากกูรอดูมาเสียจวารมาไล่ตัวบีกูรอดูมาเว้นเนี่ยไปเนี่ยจีไรจ้ะจีซ่าส่งยี่นี่ส่งนี่บ้านะเอ๊ะงั้นเราตามไปตามหาตัวอยู่แต่ยาลงไอ้เพื่อเช็ดทาร์เรส่งนี่ส่งยี่นี่บ้านะยิ่งเสียเลยก้ากูรู้ตัวบีเขยจ้าละกู ดูเลยท่องไปรอฉันไม่เนี่ยเห็นเนี่ยกูเล็กกว่าเลยเนี่ยจู่เอ๊ะติดตาไม่กูดูด้านอะไรยาหรอวะบูโอ้ดาบีแม่เลสซาตัดตัวเฮ้ติดตาฟงยี่รีอับปีมหูไม่อับปีติดตาตั้งอารมณ์เรียอับปีมหูไม่อับปีนั่นเส้นจานุนักการุฟงยี่รีอับปีมันเต็มตู้กูดูเปลี่ยนเปลี่ยน น้องบอกว่าเราปูไปสักกระดาปูเนี่ยตาสูเรดานาเสพเพี้ยแค่รูดีว่ามวยระมวยรูมันรูในน้ำมันรูแค่เรนน้องบอกว่ามันรูเรดานามิวสิมาบาร์เรมีอับปีน้องบอกว่ารูเวลุตัดที่สุยมิลีกงกงมุมกันในมาปอพงยี่เรอับปีมาสีบูเนี่ยแต่การูเนเนสินซานุการขมยาดูรูไลเดชมยังคู่เคียงการูดีมีสีเอาตรงตัวเองมองใจตาลูกูกูกูอับปีดินในมาบลาอยู่ เป็นอะไรพงศ์นี่เรียบเรียบมาเต็มเลยนายมาบ้างล่ะนายมาบุขมยาดูคุกเข่าลูดีตาขมยาดูลูเรบโบกุศิตตัวนี้ป่ะจีรามาบ้างภาษาเรื่องอะไรก็ไม่อยู่เนี่ยปอคุณล้านนี่มาเก้าลูกเด็กเฮ้ยน้าว่ามาตัวเสริมเราหรือมาหาผู้กว่าดีแค่ดีลูกพี่เชียนพี่นี่มาบ้างเดี๋ยวมีอะไรเอ็ดลูกเด็กอาชีพแม่มาหัวบ้างกันจีดีอันนั้นเป็นแต่มาเก้าลูกตัวนั้นไม่เอ็ดพี่ ดีโลเนตยานาบิดาจีกางเลงไงใช่เนี่ยโอ้น้ำมาลิสิตาตั้งอารมณ์พงเปียจ่ายลาลุไม่ยิ้มเพ่ติดตาไม่เป็นลูกอับเพ่ไปยาบ้ามาดงเสียวเจียยิ้มมาจีพีเดมิ่งรอมาไม่ยิ้มจ่ายเมียลิสิตาไม่ยิ้มจ่ายนิวามาลาปลีจีสูบีพงยาพิวารุมาเวลุฮะตยานาบิดาบังติดตาอีพยานละ กูได้ตาเปล่าล่ะพี่เอ๊ะเปล่าล่ะพี่ทำไมวันไหนเราต้องตั้งอารมณ์ดีจังจะอายาไปอ่ะพงไปใจเหรอล่ะเอ๊ะพงไปรำมาพงไปรำมองยิบอยู่ไม่แม่สิกลีกองกองทานเนาะต้องเอาพามาเล่นตีหัวต่อสิกองกองทานสิกลีกองกองทานลูกมองยิบอยู่ไหมแต่ยอมมาต่อยังน้ำมาเย่มองยิบพงไปเลยแม่เชิญลูกจ้องไล่ไปด้วยจีนอยู่เชิญลูกจีไล่ตัวอะไร แล้วมาตั้งอาตัวมาจะลุกส่งเนี่ยส่งเนี่ยจะซีมามาเช่าเมเนี่ยต้องพิจารณาตะกวนลุเล่เปล่าเลยโอ้เฮ้ยทำไมได้ดีแล้วส่งยังจะโดนลุเล่กูโดนแล้วแบบโอ้ติดติดมึงงูนักเว้ยนะมาติดกว่านะมาเย่กูโดนกำมือน่าเสียไปบ้านเนี่ยกูโดนกำมือเปลี่ยวเลยสุดาแล้วมาเย่
เมียเยจาบ่หมอกกูมาดูบ่เปียวยังงูนี่เมียเยจาบ่หมอกกูวันเหมี่ยวอย่างมาละมาเยเปดากู้โซปิ้วเลยโซดาเมียเยจาอย่างมาละวันเหมี่ยวมาละวันมาครับจี้เตียนน่ะพี่ตาจี้ยะคู่ละมาเยเมียเยไม่จาเนี่ยวันเหมี่ยวมากวยกูติกาจกพุ่นนี่ดิอะเป็ดติ๋นลงหมอกกว่าเปลี่ยนพุ่นนี่ดิปิ้มบ่ติ๋นหยังกูกวยจึดตุกองๆมากั่นไหนลุต้นน่ะเว้ยตอ อีกเว้ยท่าเจ้าตั้งอารมณ์อาชีพเนี่ยผมไปเอาทุกไปลุลุยาบ้างทุกเจ้าน้ำมาอุ่นตัวเจ้าตัวมาจันทร์ตัวว่าบูมองติดตากะกางเลยตะเช็ดกุบปีโดเส้นสายไหลฮะน้ำมาพันจับบีมาปูเน่ทุกตมีอยู่เลยสีดมหูละฮะเว้ยเดี๋ยวตู้ใส่กะจันไล่บีเลยมองติดตากะงาตมีอยู่เลยสีเดตมีเลยตุ้งยาเอ็งปอง ยาเรื่องเงินนั้นนู้นจะน้องมาจีกูเว้ยแต่งานวันนี้น้องมาจีก็ทอดเดนวันนู้นเรนนู้นก็น่าสังเกตเลยยังเป็นเราพงไปเลยจ้ามาดูดีจังบอลลูกน้ำมาทุกตมีลิสิตาเบ้กูโอเคเบี้ยวบาดูจุดที่พาวีตัวตมีเลยตมีเลยอายุยาวลาวีดีใจถ้าลูกมาเพียบูทิ้งกูกูยิ่งขอเมื่อวันนี้กูไม่ทันเลยตมีกูไข่ลูกออกมาป้อ มาหกป่าวหนึ่งมาเย่ทิ้งกูใครไม่รู้หกป่าวใช่ไหมมองนี่เปล่าละเมื่อสิ่งที่กังวลท่านเนาะสิ่งกังวลท่านส่วนหัวนั่นเนี่ยกังจีจีด้วยเยอะมากดอกดิโลนั่นมาเย่กูดูกังมูจีพิวเมื่อกี้สัตว์ตมีลีเฉะฉะปานิลุมองนี่เปล่าเราเปล่าจริงเนี่ยตัวจ้าจ้าเราตมีกันเลยป้อมไม่มองเดือดลุทิ้งมาสู้ลุ ที่มาพูดตัวเปล่าบ้าดิโลนั่นมาเย่ตั้งอารมณ์กังวลพงไปนั่งเมื่อกี้สาอัดด้วยตั้งมีอะไรตุ้มยาเอ็มมาป้องเยอะเรื่องเงินนู้นจะนอนมาอยู่เว้ยตั้งอารมณ์นู้นก็น่าสังเกตเลยยาเย่บัลลังก์พงไปไล่มาโดนลูกมองนี่อาจารย์ปอลุตั้งมีอะไรตุ้มยาเอ็มเป่ามาลูกยาเกี่ยวอะไรอยู่กูติดตา ไม่ว่าพี่โตซะก็อาศัยชีวิตกันเลยกูก็ตั้งมีกันเลยมองเนี่ยเทมาสู้ลูกเขาพี่ตั้งมีกันเลยปวดตัวยันยุทธาวาพี่จะมาใจป่าวพี่ตอบเจ้ามาเปลี่ยนป่าวพี่เย่จูกูลาลุยเสียละพ่อพี่แม่ลูกตัวเนี่ยยาริจิ้นวิตกคลีบ้านะอาวันนี้ตั้งมีกันเลยมองลูกดีใจนี่ตัวจังเลยตาละฮะ งูยามีใกล้ๆนวะติ๊กติ๊กติ๊กทำไมตั้งมีกันเลยตุ้มยาเองปองปีจุ่มเสียงปืนเดือดสุดาลีตั้งอารมณ์รีกูลู่จินลู่บ้านนวะเอ๋ตั้งมีกันเลยมองลู่มาหุบปากหูกูนวะเอ๋ตั้งมีกันเลยกูมองลู่มาหุบปากหูลู่จินลู่บ้านกูเอ๋ดูดอเล่มินตะวันมาตุยนที่อาจารย์สีมองจีพี่ไล่ป่าวีนวะ เอ็ดลูกพี่ออนไลน์เปลี่ยนโดนเลยกูติดตาเจ้าตั้งมีกันเลยมองเนี่ยเทนลูกพี่ออนไลน์ตั้งมีกันเลยปองน้ำมองลูกมาหูสวยเห็นตัวอาจารย์สีที่มาเพี้ยปากเนี่ยเลี้ยงเจ้าสีเลยอาจารย์สีกางตะคุไม่มาเจ้ามาเปลี่ยนสีบางวันลูดาลูบาร์อ๋อมาโนมาโนอาลูกพี่ออนไลน์กันเลยมาตัวเจ้ามาพี่ออนไลน์สักอะไรเลี้ยงเจ้าสีเลยอาจารย์สีตะคุ ไม่มาเจ้ามาเปลี่ยนสีกาวมามาจากอาจารย์สีกาวมีอะไรอาจารย์สีกาวมีอะไรเนี่ยเลี้ยงอ่ะเพื่อช่วยยายลุงไม่มากูได้นอกกับเบลัยบ่าวได้เยอะรำหูไปชาร์มมาตัวเอาไปยังผู้จีนเนี่ยนะผู้บาดีอาจารย์สีกาวเดี๋ยวนาจีเนี่ยต้องบาดีคุณผิวว่าเดี๋ยวอาชกเชนเนี่ยคุณผิวว่า ผู้บอกสาวเนี่ยเนี่ยมาพิวดูรู้อะไรบ้างจังสีกองคนในยาเราตรงแล้วว่าวุ้ชเนี่ยคุณอยู่ไรบ้างคนในยาเราดอกอ้อมบ้างมาพิวดูจาระมาหูเฮ้เขาเดี๋ยวนี้จังสีกองจังสีกองแต่เราเดี๋ยวนี้ตาจีเลี้ยงจังสีเรียจังสีกองจะคุณไม่มาจะมาเบียสีกองมาป้อมมาเราสู้รบกันตั้งมีเลี้ยงข้อกุ้ยข้อไรเยอะบิ้วตั้งมีเลี้ยงข้อไรดอกตั้งมีเลี้ยงไอ้หมอกระเซ็นละไม่ว่าหน้าบ้านเสียดูโตไทย
ေးလူငယ်တွေမှတ်ထားကြဖယားမနခါဆုံးတဲ့ထဲငါပြောပြီးသားတွေမဟုတ်လို့စကားရောရှိမှဆိုလို့မိဘရှိဒူးတုတ်ထိုင်တဲ့ဟဲ့ဒီလိုဒူးတုတ်ထိုင်တော့သမီးသမီးသမီးနားမှာရောက်ပြီလေအေးငါသမီးကိုဖေပြောကြရှိလို့ပြောပါဖေဖေသမီးနားထောင်နေတယ်လေအော်ဒီလိုသမီးရဲ့ဟိုတန်ငါတော်အရှင်မြတ်များတို့ဆုံးကတ်ကြတယ်မဟုတ်လားဟောဖေဖေရဲ့သမီးမင်းမလို့ဖေရဲ့အဲ့ဒီကိစ္စတန်ငါတော်တွေဖုံးပေးကြရဲ့လားမဖုံးပေးပါဘူးသမီးရဲ့အဲ့ဒါလမ်းကြတော့အကုန်လုံးပုံပစ်ခဲ့ကြတယ်ကွဒီကိစ္စမင်းမပြောနေတာပေါ့ဟာတော့မဘောဖေဖေရဲ့ကောင်းအောင်ကောင်းမင်းနဲ့သမီးတို့ခုနကစားမလို့ဝင်သွားတာတင်းနေလို့မနှဲဝါရတယ်ဖေရဲ့ဖေသွမပေါကောင်းမှမကောင်းပဲနဲ့တန်ငါတော်ရီဆိုတာကောင်းကောင်းဖုံးပေးနေကြအတော်အထိပ္ပယ်ရှိတဲ့ကောင်းပါလေးပေါ့ဗျာတန်ငါတော်ရီဆိုတာကောင်းကောင်းဖုံးပေးနေကြမနေ့ဖြင်ကဆုံးကပ်မဲ့တရားတော်မကြီးရိတ်ပြောလိုက်တယ်လို့မအောင်မိနဲ့တန်ငါတော်ရီဆိုတာကောင်းကောင်းဖုံးပေးနေကြတဲ့ဖေကောင်းမှမကောင်းမဲ့နဲ့တွန်မာပေါ့ခိုးပဲတိုက်ပေါ်ကကတန်ငါတော်ရေဆိုရင်ခုတက်ထီမကြွားသေးဘူးကောင်းကောင်းကတ်လို့ဘလောက်စားနေကြမှမသိဘူးကလေးမလေးကအေးဒီတော်သမီးရဲ့တန်ငါတော်ရေဆောင်းဖုံးပေးအောင်အဖေကြံစီတဲ့အလှဒါနငါသမီးကြီးအချက်ချာပါနေလို့ဗျာပြောလေဖေဖေရဲ့သမီးသားထောင်နေပါတယ်အေးဒီလိုသမီးရဲ့တော်ကြကြတော့ငါသမီးဒီအလှူဒါနအကြောင်းပြောလိုက်မယ်ဆိုရင်ငါသမီးကအဖေအပေါ်မှာအဖေငါကိုမုန်းလို့ဒီအကြံကြံတာပဲလို့ပြောမှာဆိုလို့ပြောပါဖေရဲ့ပြောတော့ပြောချင်းတဲ့သမီးရဲ့သို့တော်လဲငါသမီးဒီတန်ငါတော်ရဲ့လူမဲ့တမ်းမဲ့ကိစ္စငါသမီးကြီးချက်ချပါနေလို့ဒီဒီလိုသမီးရဲ့ဟောဖေပြောတော့ပြောချင်းတဲ့သမီးရဲ့ပါဇက်ကထွက်မဖြစ်တော့ကလေးမလေးကပဲတရားနာပြတာဆက်ပြောဖေသမီးကိုအနာမနေပါနဲ့တဏှာမနေပါနဲ့သမီးကိုတဏှာလို့အဖေစကားအထွက်ခံနေပေမဲ့လို့သမီးသိပြီးသားပါဖေရဲ့သမီးအိမ်မော်ကအဖေနဲ့အမေပြောတဲ့စကားအင်ကြီးလေးစုတ်တာချုပ်ရင်းနားထောင်နေရဲ့ဖေရဲ့ငါအရွယ်ရောက်လာပြီးမိဘနှစ်ပါးကိုဘယ်လိုကျေးဇူးဆရာပါမတော်လို့သမီးကြမ်းနေတော့အဖေနဲ့အမေကလေသမီးကိုပေါင်ပြီးလှူမယ်ဆိုတော့သမီးဝမ်းသာလို့မဆုံးဘူးသမီးလေးဝတ်တာလုံးလို့မိမနှစ်ပါးရဲ့ပါရမီကူညီဖြစ်ရစေပေါင်ကြပါတော့ဖေရဲ့ပေါင်ပါတော့သမီးပြုံးပြုံးကြီးနဲ့အဖေတို့ပါရမီဖြစ်ပါမယ်တဲတော်တဲ့ကလေးမဟိကြည်တရားနာပြေသာကြီးဖေသမီးကိုပေါင်ပါတော့လို့ဆိုတော့ကိုင်သမီးညီအမေကတော့ညီအမေကတော့ဆိုပြီးတော့အမေကတော့ခိုင်းအမေလုတဲ့လူကမျက်ရည်ချားတဲ့ကသမီးလေးကြည်ဒုက္ခအလိမမကြီးသမီးသူများအိမ်မှာအပေါင်ခံရတယ်ဆိုတော့ငါသမီးသတိထားနော်သူများအိမ်မှာသွားတဲ့ချိန်ခါမှာကုန်းမိပါမဟုတ်ဘူးသမီးရဲ့သိပါတယ်မင်းရဲ့သမီးသားတွေအလုံးနာလဲပါလေအေးငါသမီးအိမ်မှာဆိုရင်ဟဲ့သမီးရေခတ်ဆိုရင်ဘိုးကြီးတွေတဝက်တာတာတောင်ရှိသေးတာပဲမင်းရဲ့ဟဲ့သမီးထင်းဖြတ်ဆိုရင်ဖြင့်ဩမေကလည်းမိုးစင်လေစင်မှမရှိပဲနဲ့ထင်းကဒီကနေ့ချက်လောက်ပါတယ်မေရဲ့ငါသမီးအိမ်မတော့ကဆင်ခြင်မြင့်ခြင်များလို့ရပေမဲ့လို့သူများအိမ်များအပေါင်ခံရလို့အစီကံဘုရားနဲ့ဆင်ခြင်မြင့်ခြင်များရင်လေဟင်တပေါ့မနင်တော့ကြောင့်သူများအိမ်ကျုံဘဝရောက်ဆင်ခြင်မြင့်ခြင်အလွန်ကန်တယ်မိမလာနင်ပါဆိုပြီးတော့သမီးရဲ့အမေလည်းဖြားလည်းမတူတဲ့ဟောဒီပါလူလူငါသမီးလေးကိုတွေးချီဥအောင်ရိုက်မှာအမေပူလုံးလို့ဒါကြောင့်ငါသမီးသူများအိမ်မှာဂိူးဆိုင်ပြီးနေနော်မေသမီးတွေ့မပူပါနဲ့သမီးသားတွေအခင်ပါနားလဲပြီးသားပါမေရဲ့အမေသမီးမဟုတ်လားအေးဒါဖြစ်သွားတော့သွားတော့သမီးသွားတော့ညီဖေးနောက်လိုက်ပြီးတော့လို့သမီးလို့သူကမျက်ရည်ကြားထဲကတရားနာပိသက်ကြည်နေတဲ့အမေအဥသုံးငိန်ချဟောအဖေနဲ့လိုက်သွားပါဗျာဖေနဲ့လိုက်သွားတော့လူတစ်ကောင်လုံးတစ်ထဲအိမ်သွားအောင်တော့မှများများစားစားပဲပြိဿငွေလေး12ကျပ်ရပြိဿပြိဿတောင်ဖြစ်နေပြိဿပြိဿဆိုတဲ့နဲ့ခင်ဗျားတို့လည်းကြက်နေတာပါ
ူတွေအများလွန်းလာကိုဇာယုံရှံထွက်အော်ဗျိဒ္ဓကြီးလူတကောင်လုံးပေါင်တာဘယ်လောက်ရ72ကျနဲတယ်လည်းမအောင်မင်းနဲ့သူခင်းတဲ့သူတော့ငွေစည်းရှိဒါနဲ့ပဲတရားနာဗျိဒ္ဓကြီးငွေလေး72ကျကပိုက်ထဲထည့်ပြီးပြန်လာလမ်းကြတော့တရားနာဗျိဒ္ဓကျွတ်တို့နောက်မှကြီးတကောင်ဝဲဝယ်ပြီးတော့အိမ်ပြန်လာအိမ်ပြန်လာပြီးတော့နောင်တို့တွင်ကြင့်လို့တန်ခါတော်တွင်နှုတ်ကနာဆောင်းနဲ့ဆောင်းကနမရေသမီးလေးကမှားလိုက်တဲ့သူ့ကိုလည်းအမျှဝေပါတဲ့ကွဲနမရေဝေရမှာပေါ့တော်သူ့ကြောင့်တန်ခါတော်တွင်လှူရတဲ့ဆွမ်းဒါနအမေတို့ဖေတို့ပြုတဲ့ကုသိုလ်ဒါနကြီးဒုက္ခရေသမီးအမျှဟောငိုပြာမီမင်းလည်းတော့ခက်တာပဲတိတ်ပါနမရေအနှုတ်ရှက်မဖြစ်ပါစေနဲ့ကျုပ်လေတော်ပြုတဲ့ကုသိုလ်ဝါသနာမပါလို့မဟုတ်ပါဘူးတမီးလေးကိုကျွတ်တော့ဘယ်လိုလုပ်ပြီးတော့ရွေးကြမတော့ဩမပူပါနဲ့ထင်းစူးစားခုတ်လေရတာဒါပေမဲ့လို့တမဟုတ်ချင်းရွေးနိုင်ဟောကြံစက်အလုတ်လုတ်ဖို့မောင်ကြီးဝင်ပြောခဲ့တယ်ဗျာဝင်ပြောခဲ့တယ်ဗျာနဲ့ပျော်အားပေးပြီးတော့ကုသိုလ်ဒါနပြုတ်ပြီးတဲ့ချိန်ခါမှာကြံစက်သွားအလုတ်လုတ်ဒီတော့မောင်တိတ်တာဘယ်သွားအလုတ်လုတ်တာတော့ကျန်ဆက်ကလည်းတရားနာပြီးသားလကကမြန်မြန်ဆာဆာပဲတလမှာနှစ်ကြရပြေသာကြီးတလဘယ်လောက်တော့ကုခေ2000လောက်တန်မိုးရှိမှမသိဘူးနော်တလနှစ်ကြရတော့ gain တရားနာပြေသာကြီးကျွတ်တို့တလနှစ်ကြဆိုတော့6လလောက်အလုံးလုံးလိုက်တော့ဘယ်လောက်ရငွေလေး12ကျအပိုးမတွက်ဘူးဝေးသမီးရွေးဖို့ပဲ12ကျကပိုက်ထဲထည့်ပြီးပြန်လာခဲ့ပြန်လာခဲ့ရလောင်းကြတော့ဦးတိတ်သဆိုတဲ့ကိုတော်ကြီးကိုယ်တော်ကြီးကလည်းတရားနာပြီးသားတိဟိုမဟာစီရီဘုရားဘုရားသွားလမ်းအာဟာရပြတ်မတ်တက်ကလဲနေရှာတကူမတ်တက်ကလဲနေရှာတော့တရားနာပြီးသားကြီးဟာဝါဝါကြီးဘာကြီးပါလိဘာကြီးပါလိနောက်အနာနာသွားကြည့်လိုက်ဟဲဖုန်ကြီးကြီးပါလားခြေရင်းကထိုင်ခြေတော့ကလေးကိုင်းလို့ခြေဘုရားဘယ်လိုဖြစ်တာတော့ဘုရားမှန်နော်ဒီမျိုးဝရကားတွေမှန်နော်လမ်းဖုံကြီးတစ်ပါးလဲနေခင်ဗျားတို့လည်းမေးပေါ်တော့ရပါစီမေးပေါ်တော့ရပါစီမေးကြခင်ဗျားတို့ကပြောခြင်းပြောနေမှာခင်ဗျားတို့ကလမ်းတို့ရင်မေးပေါ်တော့ရမှာမဟုတ်ဘူးဖုံကြီးတာမင်းနဲ့တောက်တာသေးသေးကွာလှုပ်ရှင်လှုပ်မလှုပ်ပါနဲ့ဗျာဖုံကြီးမှန်မတော့ပါဟာရှင်မင်းကတော့နေဘုရားကိုတော်ကြီးတောက်တယ်ဗျာမဟုတ်ပါဘူးဗျာဖုံကြီးမှန်တော့ပါဟာတောက်တယ်ဗျာမဟုတ်ပါဘူးဗျာဖုံကြီးမှန်မတော့ပါကျုပ်စကားရှင်းပါဖုန်ကြီးမှန်တော့ပါဘူးထထပြောနေတာသဘောပေါက်ဖို့ကောင်းတယ်ဟာရှင်မရဘဲကိုတော်ကြီးတောက်နေတာဗျာမဟုတ်ပါဘူးဗျာဖုန်ကြီးမှန်တော့ပါဒါတော့ပြောသိပြီလေကြည်တရားနာပြေသာကြည်ခင်ဗျားတို့ခစ်လို့ဆိုရင်လည်းပဲသတိထားပြီးတော့မေးမြန်းပေါ့တောက်တော့မှရောက်ရသရဲသပြေပေါ့ဒါပဲဒီမေးပေါ်တော့ရသိခြင်းနဲ့ဗျာမောင်တိတ်သာဝင်မေးလိုက်တော့ဟေးမင်းမသူလဲပြီးတော့ထင်းတန်းသမားလေးမောင်တိတ်ပါဗျာအရှင်ကဘာပြုတာတုံးဗျာအရှင်မဘွဲ့ဘယ်လိုခေါ်တုံးဗျာအေးငါ့ဘွဲ့ဥဒိတ်သားကွာဟာတပြီးတော့နာမည်နဲ့တူးတာဗျာပြီးတော့နာမည်မောင်တိတ်သားဗျာအေးကွာကန်သူကျိုးဘေးနဲ့တူပါရဲ့အရှင်မဘယ်လိုဖြစ်တာတုံးဗျာငါမဟာစေကြီးဘုရားဘူးသွားအဟာရပြတ်မတ်တက်ကလဲနေလို့ဟေးမောင်တိတ်ကဟာဆုံးမစားရလို့ဆိုအချိန်ကလည်း7နာရီသာတာလောက်ဘုရားချင်းတော်ရှိသေးရဲ့သို့တော်လဲတော်ရဲဆိုတော့မုံဆိုင်မရှိဆွမ်းဆိုင်မရှိနဲ့ဘုရားတပြီးတော့ဆုံးကပ်ရခက်ပါပြီတပြီးတော့တရားတရားအမတန်ကောင်းပါတယ်ဘုရားသမီးကလေးပေါင်ပြီးတော့လှူတယ်ဘုရားသမီးကလေးမပေါင်ခင်တန်ခါသုံးပါလှူတာဆုံးနေတွန့်ပစ်ခဲလို့သမီးလေးပေါင်လှူတာအခုကြံဆက်ကသမီးကလေးအတွေ့အလုတ်လုတ်ပြီးရွေးဖို့ငွေ12ကျပ်ကပိုက်ထက်ထက်ပြန်လာတယ်ဘုရားเอกว่างากุตุบ่ปาไซมามาบ่มีเว้ยฮะชิเมียนิ้วเปียวว่านัวจองตาลีเนี่ยตู่เด้เผียนัวจองตาลีอ่ะลาเด้ปริตปลุยลีตะเพ็ดก็ไกลลุชมิดุกกะลีใจญาญัดลุใจญาลวยลุปลุยลีเนี่ยบ่เผียนัวจองตาสรตุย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 หม่อมตาบ่ตองๆเปียวๆประมาณนัวจองตาสรปลุยเนี่ยบ่จิตตุเบ็ดก็กะลานัวจองตาจ้ะตะเมียวเผียทะน้องเมออกตัวกาถายุตะหลุหลุนูเปนูเปนะมูตะละเทเนมองนี่โกตันตุอ๋อแม่ชุกะบ่าดงหลุกะลาฉีตัวสัสสุหลุเอกะลาเม็นบ่าเปียวดาพุ่นนี่นาถองนี่อเนเป้ปะเม้เดกะลาจุกเตียฮ้อน
นูเบนูเบนะมูตะทะเทมอกนี่วะตันลูนูเบนูเบยอลนเนปูติชิโดนะมูตะซะเฮ้งายะนะมะตะซุโรเอ็งหุบกุยควานูเบนูเบยอลนเนปูติชิโดนะมูตะซะเฮ้งายะนะมะตะซุโรเทนเนมอกอถนอมเมอองเนนีวะตันดูอะตาลีหนีขอพี่โดวุ่นหนีจังกุนโลเจ้ากะซารุขอนเลยะกาวนาตากะลานวาจองนาเปียวดากันเช็ดจาวโดเนี่ยเจ้ากะบุยผ่องผ่องถั่วตัวดีโลเนี่ยเตียนลาบิไซจี อาชิมยานัวจองตาลีลาบิพะเนี่ยนัวจองตาลีเยอะป้าตั้วบิเฮ้งัดดูโยบ่าวเหมียลาบ้องกว่าดีกูอ่าขะยาเจนัวเนี่ยมะหนีมะหนีบ่ดีกว่าขะละลาบ้องกว่าดีกูอันนี้อนันต์ยောက်ละไม่ละแท้บ่ารู้กว่าอ่าจุ๊ดต้อเด้ซายินซ้าผู้ทมิ้นดุ๊กเนี่ยอีกว่าหันจ่ายจ้ะกูมามีละกว่าพุ่นนี้ดิบ่า อ่าพุ่นนี้เนี่ยบ่รู้หนีบุญดีได้ไอ้หน่าโดมเนี่ยอ่าเมตองเปียงดอกเปียงเนี่ยซ้มซ้าหลุเล่นน่ะเว้ยไอ้อย่ามาโดมกว่าเอ้อล่ะลีโหงาซ้มกัดฉินโลกว่าเมทมิ้นดุ๊กลีอะตะบยาตะจั่นเนี่ยยောက်มาล่ะอ่าไม่ยောက်จังบ่ยาขะเนี่ยเฮ้นะจักกว่านะจักไม่ยောက်มาบ่ยาตุ๊กจักกว่าอ๋อขึ้นบ่บีบ่ะไม่ยောက်จังบ่ซูนี่ขะเนี่ยเป็นยောက်มะโดมไม่ใช่ตางวยเส้นน่ะจักกะใบแท้ก็ทุบไปตัวตะจั่นชิ้น
တယ်ဆိုလို့ဈေးဝယ်မဲ့ကြံသတိထားတချို့မိမတွေကအပန်းမောင်းအောင်အိတ်ထောင်ထဲရှိတဲ့ပတ်စံတွေဈေးသည်ရှိကြရင်အကုန်ထုတ်စစ်ပြီကျုပ်ကတော့ဓာပါတာပဲဆိုဟိုကလည်းအရှုံးခံရအောင်မပေါ်တဲ့ပြေးခဲ့ပေါ်ဆိုနေရတာတချို့မိမတွေအပန်းမောင်းအောင်ဈေးဝယ်တာကြံဒီကံတွေပြောပါတယ်ပြီမြို့တော့မိမလဲကြည့်နေမှာပါကဲကြည့်တရားနာပြိဿကြီးအဲ့ဒါလို့ခွဲပေးနေတော့ကဲလေးချက်ကွာရောက်မှာဘူးဗျမချက်ကွာရောက်မှာဘူးဆိုတယ်ဗျာခင်ဗျာနဲ့ထောက်ကြကွာမဖြစ်ပါဘူးဗျခုနှစ်ချက်ကွာခင်ဗျာခဲတဲ့ရုပ်ကနွားရည်နဲ့အဝေးကြီးသွားရမှာဗျအော်မင်းနဲ့ကွာအိမ်ပြန်စားဖြစ်တာဟိုနွားရည်ဘယ်သူစောင့်မလဲဗျခင်ဗျာပြောတော့လွဲတာကဲချစ်ချက်ကိုချက်တစ်ဆယ်ဆယ်တစ်ချက်ဆယ်တစ်ချက်ဟေးကောင်ငါဒါပဲရှိတယ်ကဲရောက်နိုင်ရောက်တော့မရောက်နိုင်လည်းသွားတော့မရောက်ရမှာဘူးဆိုခင်ဗျာတော့ခွာကြတဲ့လူကြီးဗျာယော့ဆယ်နှစ်လတော့ဝဲ6လအလုတ်လုတ်တဲ့ငွေ12ကျပ်ဖဲတရားနာပြိတာမရောက်မဲ့ပဲနေပါငွေ12ကျပ်ယူပြီးထမင်းတုပ်လေးပေးပြီးထွက်သွားရောဆိုကြပါလို့ကြာထွက်သွားတော့မောင်တိတ်တာဦးတိတ်တာကိုတော်ကြီးကဲအရှင်မရအရိပ်ကြွဖျက်အရိပ်ပင်ပြီးတော့ဆွမ်းကတ်ဖုံးပေးပါဖျာတွီးတော့ဆွမ်းတကားရင်းကဲသူအောင်းပေးပါဖျာတပီရောသရာတရားအင်မတန်ကောင်းတော့ဗျာဒါသမီးလေးပေါင်းတဲ့ငွေ12ကျပ်နဲ့ရှင်မယားကိုဆွမ်းဝယ်ကတ်တာပါဗျာအေးအေးအေးကောင်းတော့ကွယ်ကောင်းတော့ကွယ်နဲ့ဖုံးပေးဖုံးပေးပြီးတရားနာပရိသတ်ကြီးဟေးပေါင်တိတ်တာမစားခင်တော့ကလည်းဘိုင်များစားတော့ကွာစားပြီးတော့လေကွာအိုးတို့အင်းတင်းနဲ့အေးအလှမ်းရတောင်ခဲအသွားရတောင်ခဲထိုင်ရာကတောင်ထဖို့မလွယ်ဘူးငါလည်းအတော်စားပြည့်တာဟေးကဲကဲကဲကြောပါသူဖျားတပိတော့ကြောပြင်ဝေါထင်ပြေးလိုက်တပိတော့ထမ်းပို့မယ်ဖျားကြည်တရားနာပြိသခမရတို့ခိလို့ဆိုဆုံးလဲကရသည်ထမ်းလဲပို့ရသည်ရှုံးနေထင်မှာပေါ့ဟိုတကားကြတော့ဒီလိုမဟုတ်ဘူးဗျကြောပြင်ဝေါထင်ပြေးလိုက်တော့မူပါဖျားလဲထမ်းပို့သူတို့ယွာနာရောက်တော့ဒါတပိတော့တို့ယွာဖျားတပိတော့ကြောင်းထီအောင်လိုက်ပို့မယ်ဖျားနဲ့ကြောင်းလိုက်ပို့အရှင်မယားတပိတော့တရားတရားရှိလုံးလို့ဒီကနေ့ကနောက်ရှစ်ရက်မြောက်တဲ့နေ့အရှင်ဖရာကိုတပည့်တော်တို့ဇနီးမောင်နှံကြောင်းလာပြီးတော့ဆွမ်းကပ်ပါမယ်ဖရာလို့ရှောက်သွားပြေးတော့ဗန်နှစ်ရက်မြောက်တဲ့နေ့ရှစ်ရက်မြောက်တဲ့နေ့အိမ်ပြန်သွားအောင်မောင်တိတ်သာအိမ်ပြန်သွားပြီးတော့နှမရေစိတ်တလို့ခေါ်လိုက်တော့ဟုတ်ကိုတိတ်ကတော်ပြန်လာပြီကျုပ်လေးလက်ချိုးပြီးတော့ရေတွက်ထားတာတော်အလုလုတာ6လတော့ဘလို့ရခဲ့တော့မရပါဘူးကွာတလမှ2ကျဟင်6လဆို12ကျတော့နဲ့တော့သမီးလေးတခါလေးရွေးခဲ့ရောပေါ့အေးသမီးကလေးရွေးလို့12ကျကပိုက်ထဲထဲပြန်လာတာပဲနှမရသို့တော်လေသမီးကလေးမရွေးခဲ့တဲ့အကြောင်းမောင်ကြီးပြောမယ်မင်းစိတ်ကလေးကောင်းကောင်းထားနော်စိတ်ကောင်းကောင်းထားဆိုရင်ကိုခေါင်းကြီးကြီးသွားဟင်ကိုတိတ်တာလမ်းညာတော့လူလူယူလိုက်သလားလူမလူပါဘူးကွယ်ကဲကဲစိတ်ကောင်းကောင်းထားမောင်ကြီးပြောတန်ငါတော်တပါဥတိတ်တာဆိုတဲ့ကိုတော်ကြီးအဟာရပြတ်မတ်တလဲလို့နွားချောင်းသားလေးကဈေးကိန်လိုက်တာကွာနွားချောင်းသားထံကထမင်းတို့ထမင်းဆိုင်မရှိလို့ဆင့်ကြက်နဲ့မောင်ကြီးဝယ်ကတ်ခဲ့တယ်ကွ
ကိုတိတ်သာမမတာရုခေါ်လေတာရုတော့တာရုအော်ငိုရမီမင်းတော့ခန့်နေတာပဲမငိုပါနဲ့နှမရင်ကိုတိတ်သာတော့လှူတဲ့ကုသိုလ်ကိုကျုပ်သဘောမတူလို့မဟုတ်ပါဘူးจิตတော်သမီးလေးကိုပဲလို့လှုပ်ပြီးတော့ယူရကြမှာတော့อ๋อหมองนี้จั่นเซ้วนอลุลุเลยย่าดาบาน้ำมาเยไก่ติ๊กติ๊กติ๊กวันตาเสียเปียวหยาโอ้ฮ้อกูตึกตะกูรอจีชื่อเหมี่ยวเตนี่ษณีหมองนั่นซ้นกัดเมลุชอบผิดเคเด้กั่วจู่แลจู้ซ่ายามาป้อตองดีก็แลจู้ซ่าจาอูตึกตะกูรอจีก็แลเตียนาปริตัยง่าดกาเลอมตะซินเยเดอมตะซินเยเดง่าดกาเลอาငါတရားနဲ့ကျေးဇူးဆက်မယ်ဆိုပြီးတော့ခုနှစ်ရက်တည်တည်ကမ္မထံတရားတွေအပြင်းအထုတ်ပြင်းပြင်းထန်ထန်အထုတ်အာသဝကုန်ခန်း၍ယဟန္တာဖြစ်တော်မူသည်အာသဝကုန်ခန်းလို့ယဟန္တာဖြစ်တော်မူတဲ့အချိန်မှာမျက်ဖြင်ကဆုံးကလာကြတော့မှာပါလားငါသည်ငါဆွမ်းတကမောင်တိတ်တာကတ်တဲ့ဆောင်မဖုံးပေးနိုင်တော့သည်ငါတကားလဲငါကိုဆွမ်းမကတ်ရတော့ပြီ။အော်တေသနာစရာကောင်းတဲ့ဆွမ်းတကားလေး။တန်ငါတော့သုံးမဆွမ်းပင်ကတ်တုံးကသွန်ပစ်လို့။သမီးကလေးသူများအိမ်ပောင်ပြီးတော့နှုတ်ကနာဆွမ်းနေနဲ့ဆွမ်းကတ်တဲ့။သမီးကလေးရွေးဖို့ဆင်းနေကြတဲ့ငါဆွမ်းကတ်ရှေ့ရမြောက်တဲ့နေဆွမ်းကတ်လာအောင်မတဲ့။ဒါလောက်တရာတရားကောင်းတဲ့ငါတကားဆွမ်းကိုငါမဖုံးပေးနိုင်တော့ပါလား။ဒါပဲလေလို့ငါတကားလေးကိုငါချင်းမြောက်ခင်မှာတင့်မယ်အဋိဌံပြုရောပြုငါဤဓာတုယုတ်ကလတ်တော်ဒီငါဆောင်းတကမောင်တိတ်တမမကြော့ပါစီသာငါဆောင်းတကမောင်တိတ်တမတပါမိသူမလို့မှမကြော့ပါစီတည်းအဋိဌံပြီးပရိနိဗ္ဗာန်စံရောပြုယဟန္တာကြီးပရိနိဗ္ဗာန်စံနေဆိုတော့တိတ်တဘယင်ကြီးနဲ့တကွတိုင်းသူပြည်သားလူများတို့လောင်တိုက်တဲ့ဆင်းရှင်နေပြတ်တတ်တဲ့တလားရင်းနဲ့ခန်းကန်နန္ဒာကြီးစီစဉ်ကြစီစဉ်ပြီးတော့စံကြောင်းမတတ်တော်သောယုတ်ကလဓာတ်တော်ကြီးရွှေရံမကြတော့မလှုပ်ဘူးပြုဟေးပါကွာအင်းနဲ့ကျုံမလှုပ်ဘူးမလာပါဖုရားယုတ်ကလကြီးမပဲလို့မမကြွားကြောင်းမဖုရားဘရင်တော်ဥတည်ဟဲ့ဘယ်လိုရရပါလို့မင်းကြီးယောက်ျားကြီးအများကြီးမရဟေးပါတော့ကွာဟဲ့ကောင်တွေမင်းတို့ကောင်တွေခိုးကွာဘယ်ကူမလို့ကွာအေးမချွေးတွေများပြန်လို့ပြိဿမလှုပ်ဘူးမှန်လားပါဗျာဘုရင်ကိုတော်ကြီးမြင်တဲ့အတိုင်းမလှုပ်မကြွပါဗျာဟဲ့နေဦးအကြောင်းရှိယဟန္တာမထေရကြီးတွေလျှောက်ရှင်မရတော့ရှင်မရတော့ရဲ့ဦးတိတ်တာကိုတော်ကြီးအဋိဋ္ဌံချက်ရှိတာသိရင်မိန်တော်မူကြပါဗျာအဲ့ဒီတော့မှတရားနာပြိဿရေတကားတော်တိတ်တာဘုရင်ကြီးသူဆန်းတကမောင်တိတ်တာမမကြွပါစေလို့အဋိဋ္ဌံပြုသွားတယ်ညီလူမလူမရမည်မဟုတ်ဟဲ့မနှယောက်လာစားလာစားဆန်းတကမောင်တိတ်တာတဲ့ထင်းတန်သမားလေးမောင်တိတ်တာတဲ့ရော့ဒီမောင်ထမ်းပြီးသွားခေါ်ကြည့်ကြမောင်တိတ်တာမတွေ့ရင်မပြန်ခဲ့ကြနဲ့ပြိဿကြီးအမနှယောက်ထွက်ပလားမောင်ကြီးနဲ့ဘာရခုတတိမထွက်သေးဘူးဘာလုပ်လဲပရိသတ်ကြီးအမတ်နှစ်ယောက်မောင်းကြီးနဲ့ထွက်ပလားမှန်ပါဗျာမှန်မှန်နလန်ထလားဘယ်ချိန်ပြန်မြော့သွားမှမသိအဲ့ဒီလိုနဲ့အမတ်နှစ်ယောက်ထွက်ပြီးရှာလိုက်တာဘယ်မှမတွေ့ဘူးတွေ့မဲ့တွေ့တော့ဟောမောင်တိတ်သာချင်းစည်းလေးနဲ့ပြန်အလားဟာဘိုးဘိုးတို့ဟေးဘာတို့ကွယ်မောင်းကြီးနဲ့ဘာမောင်းလုံးခင်ဗျအေးကြီးမောင်းမဲ့ဟာအာဘိုးဘိုးလည်းရှင်းတော့တော့နဲ့အเจ้าကပဲလို့လဲခင်ဗျာဟေးအเจ้าကဘရင်ထံကြသီးလိမ့်မပေါ်ကွာမင်းနာမည်ပဲလို့ခေါ်တော့ဟေးနေပေါင်းမြဘရင်ထံနဲ့ကျွန်တော်နဲ့ဘာဆိုင်လို့ကျွန်တော်ထင်းခုတ်ပြန်လာတာဟောနာမည်လေးသိပြရစေကွာမောင်တိတ်တာလို့ခေါ်တယ်ခင်ဗျာဟောမမေထံကြပြီဗျဟေးတိတ်တာထင်းစည်းချထင်းနံမတိတ်တာကိုတွဲတွေ့ချင်းခေါ်ခဲ့ရမယ်လာယခုလိုက်ခဲ့ဟာဘိုးဘိုးခမကျွန်တော်ဘယ်လိုအပြစ်ရှိလို့လဲဟဲ့ဘရင်ထံကြသိလိမ့်မပေါ့ကွာရှာမရှိနဲ့လာလိုက်ခဲ့နေပါအောင်ကျွန်တော်မောရကပြန်အလာ
没压力，面他屋里没压力，我不看呀。没压力，他就将表路接到了，我上来一目瞧不着，来把门看呀。那个，那么，不然我对对人看个样么的？啊，我上来一目瞧不着，没压力，对面是说的，阿妹没把握过。第六天的样那边在意，对面是没压握过，拿来看，再看看。 胡耀东，这样那不也在意？不认识一样。马老板，忙对的，谁都要找毛片。对的不认你个，嘿，对的。哎，对的，对的，你看你家的咯。对的不认你个，嘿，对的。对的，你从家中没跑。呀，谁都要找毛片。哎哎哎，哦，天堂那么里忙对的，好个拉鬼。 马老板，偏好讲马偏，哎，好多钱没有嘛？不过，第讲这几一段嘛，民国国产的菜肉的话，现在说的好个啦嘿。马老板，现讲嘛，国国产马偏，哎，你问我，民国国产的菜肉肉不个，不如烤的来嘿。我对大陆烤椒马偏，哎，美女们，偏。 乌对大，不爱干着，忙得比贵。马老板，马老板，现在是没动物片。嘿，民国国产的乌对大，没棉也没办法拉黑。马老板，咱们人们为什么讲的上街路，江边我听俺店边头唱个呀的，这边我对大没米浆毛片。哎，好嘛，局长嘿。 有个那太多的，来牛头皮了。毛队长，这两年小伙，有个那高原没个那边着，面那着乱差的，对俺家里乱起来个那个个，阿鲁要，哎呦，不要不要不要，那不着你三级，嗯，学面龙那的，手没了，俺个今年的天哪！ 我谁家让我听到了，今年的皮包子着，那看到你那隔壁着哪个里那汤，我那村里面稀里欧么拉路，先把包隔壁着哪个里那皮，把我看到面稀里欧么拉路，到家里偏着里三季来，七人比七偏着里三季来，白了嘛，冷得冷得又来看那里，我们面也着大片。 好多吧，我听到了这里的好多吧，我，下了片，那么的西面亚这边也穿了个个对大腰拉皮片，也是来着片，这边头俺都接你的天呐，俺们的裤裆那边要穿了个有西面亚比多比天嘛耶，对吧？这边头们那片个穿个老没出来对喽，这边头都是西面亚个的穿个嘛蓬背肩喽。 啊，西北亚这边说比多大天嘛耶？这边让我们爱好不了培养耶喽，谁呀？培养啊！一时把米培养，这咋就记不得呢？我不就把锅子来表表呢？ 这个年也不认识看不了人了，偏么寻寻不问个官路吧不，还慢慢啊苦着偏，啊在路路接路吧的，朋友啊，接路吧的朋友啊，这我来干活呀呀啦。 俺们的亲爷子搁这仓库么，碰杯见喽。那天天杜鹃人的单边，我瞅着白云搁这仓，窗外是雾蒙蒙绵绵的，碰杯杯着，嘿着，嘿，白云么吃的瓜，么好好拉个么，好好么好，白云大路对江湖么样么，爸爸也听了。 俺们的这个表着都么噜噜啦啦么表也完了，对
ตีบาบีตะบี้ซ้นตีบีเผียตะบี้ดอลุทิ้นคว้นหยอกยะเดงวยโกเสียละกัดเดงวยหมู่อาชิมยามะพ้งเปจินาเนตูวาเยเสียเดซ้อมะก้องโลมะพ้งเปจินาล่ะเสียรอพะยาฮะเยสมมุลิเสียละกัดเดซ้อมกูอาชิมพะยามะแม่ตอบูตะบี้ดอบะซากะทุบเปียวดาดิตองมาลงเสปัสเส ပြောခြင်းပဲလို့အမတ်လျောက်ကငိုရဲလူလာရန်လို့အာဒီကောင်တောင်းပြတော့လို့ကောင်မေတပည့်တော်လွတ်လွတ်လပ်လပ်မငိုရဘူးဗျာဆင်းရဲဆွမ်းမကောင်းလို့မဖုံးပေးခြင်းလားဆရာတော်ဖရာဟာရဲ့ထင်းခွဲလို့ရောက်ရတယ်ငွေတပည့်တော်တို့တောင်းမတော့ဟုတ်ရပါကလား ဟမလေးတပည့်တော်တို့ထင်းခွဲရောက်ရတဲ့ငွေမဆိုင်ရမသုံးရပါဘူးဗျာထင်းခွဲလို့ရောက်ရတဲ့ငွေတပည့်တော်တို့တောင်းမသုံးရပါကလားအရှင်မယားရေရေဆွတ်ဆွတ်ကြွတော်မူရပါပဲတပည့်တော်ကထင်းခွဲရောက်ရတဲ့ငွေနဲ့မယားလေးကချက်စရာပြုတ်စရာတွေစီစဉ်လို့မနေ့ဖြင်ကအရှင်ဖယားဆွမ်းကပ်မယ်ဆိုပြီးတော့ စီစဉ်နေပြီတပည့်တော်ဇနီးမယားလေးနဲ့အတူတကွလာရင်ဘယ်သူကရမလို့ဖျားတပည့်တော်တို့ဘာလို့ဒီဆန်းလေးကရမလို့ဖျားဟေးအဲဒီကသေးနေပြီကွာတို့မှမလျှောက်ကျွေးပေါ့ဟာရေးတဲ့အမတ်လျှောက်ကအချောင်စားရင်သေးနော်ကြည့်တရားနာပြိဿခမရကျွန်တော်ပဲလေးနဲ့ခမရတို့ကိုလည်းမကျွေးနိုင်ဘူးတပည့်တော်ရဲ့ရဲ့ဆက်ဆက်ကြီးပြုတ်သွားလို့တပည့်တော် မြည့်ရေပေါ့ကြည်ငယ်ကြယောက်ျားရင်မကြီးငိုရပြီဖရာရဲ့လို့ထင်းခွဲလို့ရောက်ရတဲ့ငွေတပည့်တော်တို့တောင်းမဆဟရပါကလားအရှင်မယားတပည့်တော်ကိုယ်တိုင်ရှောက်ခဲ့တာကမနေ့ဖြင်ကတပည့်တော်တို့ဆွမ်းလာပြီးတော့ကပ်မဲ့ဆိုပေမဲ့လို့အခုတော့တရားကလေးကိုတောင်းမဟာမဆုံနိုင်ပါဘီကလဟာ ကလောအာရစ်တော်မူလိုက်ပါတယ်ဆရာတော်အတော့ကိုငူရှာတာကိုပရိသတ်ရဲ့တပည့်တော်ပဲလို့လို့ဖြေရပါမတုံးနဲ့ဆိုပြီးမောင်တိတ်တာကငိုဟောတရားနာပရိသတ်ရဲ့မယားလေးစိတ်တကြာပြီသူလင်အကြောင်းကြာရောပေါ့ပရိသတ်။ မသိတဲ့ခြင်းနဲ့စကားများအလွန်လျင်မြန်းမကြားတဲ့ခြင်းမှာဘူးဆိုလေကြားလေဘသူပါဇက်ကတော့မိမတွေပါဇက်ကမပြောပါနဲ့ဆိုလေပြောခြင်းလေဟုတ်တယ်မိမများပြိတ်လို့လုံအောင်မဟုတ်ဘူးပါဇက်ပြောတာကြည့်ခုပြောတာကြည့်လေဟဲဟဲဟောထင်းသားသမားမောင်တိတ်သားထင်းထားရကားပြန်စိတ်တရဲ့လင်သားအမနှစ်ယောက်ကဖမ်းသွားတာလေကဲဒီတိုင်းပြောတာဖမ်းသွားတဲ့ဆိုတော့ဟိုကဘူရူပါဏနဲ့ဆံမင်ဖားရချလိုက်လာခဲ့ ကိုတိတ်တာသမီးလေးရွေးဖို့ငွေမရှိတာနဲ့ကြမ်းမိကြမ်းရဲ့ကြမ်းမိချင်းရဲ့တော်လေသူများပစ္စည်းခိုးလို့ရာဇဝဲတင်တာပဲထင်ပါရဲ့ကိုတိတ်ကအိုးကိုတိတ်ကကျုပ်လိုက်လာပြီစိတ်ကမနေဘူးလိုက်လာပြီတော့လေဇိုပြေးပြီးလိုက်သွားလိုက်တာလူအုပ်ကြီးတွေ့လူအုပ်ကြီးကလည်းတရားနာပရိသတ်ကြီးအော်စံကြောင်းမနတ်တော်ရွှေမဲကိစ္စရွှေမရသေးတာနဲ့ယဟန္တာဓာတ်တော်ဖူမျောခြင်းကြလို့ ဒီထဲတရားနာပိသစိတ်တကလူရုပိသကြီးမြင်လိုက်တော့ဟင်တန်တော့ရာဇဝသားကိုတိတ်တာကားစင်တင်သက်လို့ဝိုင်းကြည့်နေတဲ့လူတွေနဲ့တူရဲ့သူကလည်းတမျိုးရမ်းထင်လိုက်တာကိုလူအုပ်ကြီးတဲ့တော့ကိုတိတ်တာအုပ်ကိုတိတ်တာမင်းကြောက်ဒီလူအုပ်ကြီးလုံမလုံလုပ်ပြီးတော့လာရပါမထုံးကိုတိတ်တာကိုတိတ်သူသူတူလား ဆိုတော့တရားနာပိသတချို့ဖိုးကြီးတွေဝင်တိုက်ပြခဲ့ဟာခလေးမလေးငမဖက်ကငါခွာတိုက်ဖိုးကြီးတွေဝင်တိုက်တချို့ဖိုးကြီးတွေပက်လက်လာနေဟာတော့သေခြင်းလုံးမလေးငါတို့ကလူကြလားမောင်ဟိုတိုက်ဒီတိုက်နဲ့ပဲရောက်သွားတယ်တရားနာပိသကဲဘယင်းရှေရောက်တော့ယုတ်ကလတ်ဓာတ်တော်နာထိုင်းနေတဲ့မောင်တိတ်တာမြင်လိုက်ဟင်ကိုတိတ်တာ မေကျုပ်ကတော့တော့ကားစင်ပြင်တတ်တဲ့အောင်မေတော့ကုတော်ချောင်းကဒီလားထိုင်နေတာကိုကုတိတ်တာသဘူကညက်တော်မခါဘူးတရားနာပြိတာညက်တော်မခါဖဲနဲ့ယုတ်ကလကြီးကြီးဟင်
จุกคนนี่ดาตองทุ่นในหมู่ป่อเลยชื่อเตะไหนก็ควาไทยเนี่ยลุงนี่ก็ปิ้วเมียยีนี่ก็จ้างเหม็นแต่ไม่รู้สู้เฮ้เนี่ยลุงนี่ก็ปิ้วรู้ป่ะล่ะกูได้ตากูได้ตาบ่ค้องบ่ขอไล่ดอกหัวบะซักก็ไม่เปียวอูเตียนน่ะไปตาหมองได้ตาเหม็นแต่ไม่อยากก็หนีไปดอกหอดิไดลั่นยุทุบ่ะยุกละจีลั่นยุทุบ่ะ สิจ้าน้อมแห่จีเอ๊ะมะนี่จุ๊ดดาจีไม่เห็นมีบ่ล่ะเบยดาจีไม่เห็นมันตัวจีตู่จีล่ะเอ้น้อมขะลุ๊ดได้ตะหลูดิตรีท้าบ่เบยขะลุ๊ดไม่เห็นมันรู้กว่าไก่งาเปาะบ่กว่าตัวจีตู่จีล่ะดาจีไม่เห็นมูดิอะลองนี้ตะคู่ลงน้อมแห่จีเอ๊ะดาจุ๊ดตุ้งก่ําแห่เสียรอล่ะก้าวใหญ่ป่ะตะโหอะตันได้ลุ๊ดน่ะบะซากก็ไม่เปาะดอก จริงเหรอล่ะกูตึกตาเยก้าวยามอย่าได้หุบๆเด้เอ๊ะอะมาเลยจริงเหรอมะหุบโลชื่อเย็นเนาะกูตึกตาจุ๊กเลยจะลงลั่นๆปะวาจีปินทาดากูจุ๊กตะดิมะท้ามีโหลดาบ่อะมาเลยจุ๊กตุเสียรอบอัตตะมะสิรอบ่ล่ะก้าวนี่ใหญ่ป่ะเอ๊ะหุบไปอะมาเลยจุ๊กทินเนี่ยเต็มผิดกุมมาวะล่ะ จุ๊กเลยกูตึกตาน่ะไม่มากล้องไล่ตากะอืมไอ้งาถั่วลากระเดะกูว่าลั้นสิเดะหลูดิโหลเวนไดดิหลูเวนไดตายอบ่ซอโตเดะอุษาอาวะเลยจุ๊กน่ะไม่มากล้องมาบุโลอ้อมเมยะขู่รอจุ๊กตุซ้อนกะเมเสียรอไม่สิดอบุเสียรอพะยาอาวะเลยอาชิเมยะตะเลมาซ้อมมาจิยောက်ลาบิพะอาชิเมยะกูไม่พูบุบุมาโลกูตึกตาเปียวโลตะบี้รอตียาบะพะ แต่พี่เราต้องสร้างกุลีก้าวมาเต็มพี่เราไม่ได้เพียงแต่ลามะกิสซาจีเสียเราเพียงงี้เนี่ยเราไม่มูเลยเลยจริงเลยลูกมันยามตะนาฮะแต่การนี้เนี่ยข้าจะว่าจริงเสียเราไม่ได้ทำไมเราไม่รู้กันเลยสร้างกุบพบไปจริงลูกปิดตัวเราทำไมเนี่ยจริงด้วยกูสร้างกุลีเพื่อจริงแต่ก็เสียมาลูกจะได้ลูก อะไรคุณรู้ว่าจะได้ไม่รับเหรอฉันไม่อยากรู้เรื่องที่อะไรกูติดตาเปลี่ยนไปแล้วน่าเรื่องมันทั้งบ้าหัวเหรอแต่ยารู้เนี่ยฮะห้องห้องจ้าเนี่ยนั่นไอ้สวยทองอายุน้องเว้ยเวรอมาไม่ได้มุดเนี่ยมีลมใส่ด้วยสวยเหรอลูกเมียก็บ่งน้องเหรอ เมียเก็บออกมาพะยาอ๋อทำไมตัวแน่จริงเนี่ยมาก้าวหน้าเอาเด้จุดมาเลยช่องกันกันเนี่ยไก่งูรอดยานาพะยิสัยเบยินลุ้ดแต่ลูกก็อืมเสี่ยวอลันอมันเหี่ยวก็แล้วไปเฮ้ยเฮ้ยเฮ้ยมากว่ามากว่าขมยาอาญาเอางูพะยิสิโอ้เอ้ลูกๆพะยิสัยจะงะเยขันนี่ยาดากว่าเมนูอาญาเอางูดาสร้างอยู่ในไหนบุ เสียรอก็เจริญรู้สมภพไปจริงลุงมงลุจั่วตั้วบีขะเหมียอ๋อแค่ตะกูกว่าเป็นเนี่ยมงว่ามาดูฮะดีอฉิ่งดีโลปริณีวันสัญญาแม่สู่ดาปาลาวีดากว่าตะระวะไร้หาบวชสมญัติเฉเบฉิ่งเบลูเตยแม่สู่ดาปาวีดาเฮ้ปาวีดาบากว่าไม่มงลุหมอบผู้กว่าดีโลละตีได้หลูดิก็จั่นยิ้ดได้หลูมงลุโซยินเลย บอกว่าจะว่าเปล่าหนัวเลยง่าอำมาตย์ก็รู้ยิ่งง่ามงลุอำเมงเงยงเงินน่ะมันป้อนี่ดิมองได้ตามงลุไม่หุบปากูไม่งูฉิโลไม่มามาจั่วมาเด้เฮ้มากว่ามากว่าลูกสู้รอกมาขะเหมียปริณีบันสันน่ะแล้วมงลุไม่หุบผู้เตจิงตันลูกเตนิพพานวินจิงตันลูกวินน่ะสู้ยินดิ โอเคขมยาเจริญรู้มาบารมีขมยาเนี่ยแม่สิทธิ์ตาเนี่ยเล่ากันเลยเรื่อยชีลุชิงอ่ะเนี่ยพี่รองเสียรพยาตาลุพยาแม่ตูรู้รองมาตาก็ต้องเสียว่าเสียพยาพยาด้วยอสูรุกันเดียวไม่เสียเลยในบางโอ้สิจังมันหุ่นลุยพยา ทำไมไม่ยอมจวนลุตัวฮะจะพี่เราไม่รอปรีดีกว่าฮะเสียเราพยาหัวเราะฮะอโลอโลตะนะอ่างูราเวกูเนี่ย
งูบีบยิ่งแต่เล่าชีเชว่าว่าเลยนับผู้เนี่ยใจเลยแต่ยกกันละจีอโลโลจ้าเลยพี่จ้าเวลาบีบยิ่งแต่จีเยอะกันละจีเล่อโลโลจ้าอย่าบีบยิ่งแต่อำมาตย์เนี่ยเอาบีบยิ่งแต่เพ่งทองพี่จ้าฮ่าบีบยิ่งแต่สีช่อดำมาลูกน้าวน้าเลยเลยลูกเฮ้ยเฮ้ยเฮ้ยเพื่อนสีช่อมาลูกว่าเฮ้ยมองติดตาดูเย่มาอยู่เนี่ยมาต้องมาดีไปเนี่ยเล่าชีอยู่เนี่ยเฮ้ยยกกระดับดอจีลูลูจ้าพ่อเฮ้ยผู้ใหญ่ฮะฮ่าเฮ้ยเด็ดเด็ดเด็ดดอจีผู้ว่าผู้ว่าจ้าพ่อจ้าพ่อเอ็ดลูเนี่ยเดียร์น่ะพี่จะวันบีผู้อยู่เนี่ยมาก็สนเด็กก็มองติดตาสิ่งยัลลูฮะไปเลยจ้าพี่ป่าวอะไรพี่ไปจ้าแต่ยี่ดีชูไปจ้าประตูเลยแต่ทำก็มองยานอแล้วบ้านไหนพี่ชูไปจ้า แล้วบ้านไหนเขาเรียกว่าสีลามดิวจะว่ายันตัวละใกล้เดียร์น่ะพี่ยิ่งได้ยี่แต่ดูปีดาเปรียบเปรียบสีบงจีกันเลยเว้ยฮะต้องดังการยิ่งเลยก็ชอบเส้นใจลูกมาคุณนายอ๋อมองใจตาดูตัดเทวมาว่าย่อแต่มีกันเลยอยู่ในปีดอเดียร์น่ะพี่ยิ่งได้กู้ดูกำหูอยู่สุดที่ดอกค่ะแต่นับปีดูแต่หลังยาบาลีสูเร่ไปยิ่งใจตา มองใจตาอู้ใจตาสุดเด็ดดีโหสั่งลงมองลูกเขาฟูลูอันนี้เป็นอะไรดีกันเนี่ยในที่ตั้งมาเลยเนี่ยการคิดอะไรคิดอะไรสุดเลยสามะแต่ก็ว่าลงมาเมียตาจ้าฉันก็เสียเมียว่าสิอารมณ์ยันลิ้นจะจ้าอยู่ละจ้าเดี๋ยวน้าพี่จะจีฉันก็จะว่าสิ อาลุงงูยันนี่เนี่ยจ้าอยู่ลาจ้าเดียร์น้าพี่จะจีเจ้ามาจะว่าสิไอ้พี่อันปู่จะว่าสุอาตาเกี่ยบเบี้ยวทำยังห้องทำยังเลี้ยงอ่ะถ้าผมไม่จ้าไปอาบีดูกันเลยชีนี่ผมมองสิดูดีเบี้ยดีดีต้องไม่มีดูเองอย่าท่านาดูนี่วันนั้นดูดีใครไม่ได้เบี้ยเนี่ยไปหรอนี่วันนั้นดูไม่ได้ไปข้าพี่ยังไล่ไม่ดีไปยารุ่ยเว้ยอยากกันยังสิอ่ะ ชิดาราสวยกันเลี้ยงมีกุศลเนี่ยพี่ฉันตาสว่างพี่มันสว่างมันเนี่ยเปียงมาเลยก็เปียงยาสีกุนารี